መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ዱሉይ ለለአክባር አዜ እግል ልትቀደም ቱ። ከክማል ሙሰልፍ ክሉ አርእስ አክባር እንቀድም እግልኩም። ዲብ ምዴርየት ምገሎ መሻረከት ደረሰ ወበቃት ተዕሊም ለገንሕ ወዕለት ሰርገለ። መሕበር ወጠን ጸማይም ኤሪትርያ እግል አዋልድ አንሳት ሸቀለ ህግየ አብሻረት አድረሰ። ዲብ ምዴርየት ድባርወ ምን ዐግሎ ተዕሊም ለሬመው እግል ብሰት ለሰደት ፋዝዖት አስተብደ። ምን አክባር ካርጅ ህዬ፣ ዲብ ፍንጌ ሐረካት ሕዝቡላህ ወእስራኤል ሐርብ ቅሉዕ እግል ኢልትጠወር ልትፈረህ ህለ። ዲብ ምግባይ ምውዳቅ ጸሓይ አፍሪቅያ ብቆት ተርቅ ደማር ክቡድ አጅሬት። ሆላንዳ ለዘመተ አሳር ገዲም ናይ ኢንዶኔዝያ ዲብ ዐዱ ክምሰል በልሱ ሐበረት። ሓይሳም ሙተቅብለትነ መታብዐትኩም ዲብ ንስኤ ዲብ ተፋሲል አክባር ነአቴ። ዲብ ምዴርየት መገሎ፣ ዲብ አተረዶት መሻረከት ደረሰ ወበቃት ተዕሊም ለረከዘ ሙደራእ ደዋይሕ፣ ዐባይ ዐድ፣ ዋልዴን፣ ደረሰ ወእተ ክምሰልሁ ሙደርሲን ለሻረከው ዲበ ወዕለ፣ እት ዮም 19 ሴፕተምበር ሰርገለ። መስኡል ተዕሊም ዲብለ ምዴርየት መምህር ሳልሕ ስዓድ፣ ምን ረውደት እስክ ካልኣይት ደረጀት ለለአደርሰ 21 መአሰሰት፣ ሐምስ ንቅጠት በራምጅ ዐረዮት ወ23 ንቅጠት አብደዮት ቁየት እንደ ዳለ፣ ርሒብ አብካት ምህሮ ፍቱሕ ምንመ ሀለ፣ ናይ መድረሰት ዕምሮም ለተመ፣ ላኪን ዲብ ዐግሎ ተዕሊም ለኢሻረከው ዝያድ 4200 ጅና ክም ህለው፣ ናይ ውቁል ደረጀት ደርሶም ለአትመመው ህዬ ሰኒ ሕዳም ክምሰልቶም ሐቆለ ሸርሐ፣ ለወዕለ እግደ መሻክል እንደ ትፈተሸ ሐል ለገብእ አፍካር እግል አዳለዮት ለአመመ ክምሰልቱ ሐበረ። ምዲር ምዴርየት መገሎ ሌተና ኮሎኔል አማኑኤል እያሱ እብ ጀሀቱ፣ ዲብ መሻረከት ደረሰ ልትርኤ ለህላ ሀጎጋይ እግል አትሓየሶት ምን ዓኢለት ለልትበገስ ሕፍዝ ወመታብዐት እግል ልግበእ ተሐሰበ። መስኡል ፈርዕ ተዕሊም አቅሊም ጋሽ ባርከ መምህር መሐመድ ዐሊ እብራሂም ህዬ፣ አብካት ምህሮ እግል ወሰዖት ለህለ በርናምጅ ሐቆለ ሐበረ፣ ምስለ ትገብእ ለህሌት ፊራሮ መሻረከት ንዝምት እግል አከዶት ወበቃዐት ተዕሊም ምህሮ እግል ጠወሮት፣ ዶር ሙጅተማዕ ወጀሀት ሕኩመት እግል ልትወቀል ተሐሰበ ከሀላ። መስኡል ለጅነት አቅሊም ጋሽ ባርከ አሰይድ ዑስማን መሐመድ ዐሊ ወምዲር ቅስም ክዳማት እጅትማዕየት አሰይድ ፍራንኮ ኩባበ፣ ለተትሐዘ ፍገሪት እግል ትትረከብ ለፈግር መምርሒታት ወቃኒን ከርድ እብ ሕስር እግል ልትአከድ እንደ አትፋቀደ፣ ናይ መድረሰት ዕምሮም ለተመ አጀኒት ዲብ ዐግሎ ተዕሊም እግል ልእተው ወሰበብ ለአለቡ አትካራም ምህሮም እግል ልትከረዕ እት ለገብእ ጅህድ ሙደራእ ወደዋይሕ ዶር ውቁል እግል ለህሌ እግሎም ተሐሰበው። እት ደንጎበ መሻረከት ሰበብ ሀጎጋይ መሻረከት ወበቃዐት ሐዋኒት ገብእ ለህላ ለቤለው መሻክል እንደ ተአመረ፣ ሐል እግል ልግበእ እግሉ ለሰደ አፍካር ቀደመው። ዲብ ምዴርየት ሽዕብ ሐረስቶት እዳራት ደዋይሕ ቲሉክ 17 ገርሀት ሕጉዛት ዓኢላት ሹሀደ እብ ኬዋ ሐርሰው ወዘርአው። ምዲር ለእዳረት ደዋይሕ አሰይድ መሐመድ እድሪስ ሐምዳን እት ለሀበየ ሐብሬ፣ እብለ በርናምጅ ዲብ ደገጊት ቲሉክ፣ ብሴስ፣ ሸለቅ አው ሔታይ ለሀለ 32 ሄክታር ክምሰል ሸቀ እንደ ሐበረ፣ እክል ዲብ ቀፎ እስክ ለእቴ ሰዳየት እግል ተአተላሌ ክምሰልቱ አከደ። ሐረስቶት እብ ተረቶም፣ ዓኢለት ሹሀዳ ስድየት ቀደም እላመ ልሸቀቡ ለጸንሐ ክምሰልቱ እንደ ሐበረው፣ ዲብ ስድየት ሕጉዛም ለወድዉ ሽቅል ራሐት ደሚር ክምሰል ለህይቦም ሸርሐው። ዓኢለት ሹሀደ ህዬ ፈድለ ገብእ እሎም ረዓዮት ወከባካብ ሐመደው። መሕበር ወጠን ጸማይም ኤረትርያ ፈርዕ አቅሊም ምግብ እግል መደት ሰለስ ወርሕ እብ ህግያ እሻረት ለአድረሰየን 20 ሸቀላ ናይ ለትፈናተያ መአሰሳት ዮም 22 ሴፕተምበር ደሐረያ። ለደረሳ ሰቡዕ ምን ፖሊስ አቅሊም ምግብ፣ 11 ምን መሕከመት አቅሊም ምግብ፣ ክልኤ ህዬ ምን ሸሪከት ተውዚዕ ሕድሪት ገብአ። ዲብ ወራታት መትፋሃም ጸማይም ለትጀሬ ኢመፋሃመት ሐል እግል ውድየት ለትነዘመ ተእሂል ክምሰልቱ፣ ለተእሂል ለህበት መምህር መርሃዊት ታረቄ ሻርሐት። ወኪለት ደራሰ እብ ጀሀታ፣ እብለ ረክበያሁ ድሩስ እግል ጸማይም ጀሀት ክዳማት ሳፊ እግል ለሀበ ክምሰል ከድመ ሐበረት። መስኡል መሕበር ወጠን ጸማይም ኤረትርያ አሰይድ ወልደሚካኤል ስእለ ህዬ፣ መሕበር ለትፈናተ ተእሂላት ዲብ ለትፈናተ ድዋራት ዲብ ነዝም ክምሰል ጸንሐ እንደ ሐበረ፣ መዓወነት መሽተረከት ህዬ እግል ኢትትፈንተዮም ትፋነ። ዲብለ መናሰበት እግል ጸማይም ለሳድፍ መሕገዝ ሐል እግል ልርከብ፣ እብ ደረጀት አቅሊም ምግብ ለትአሰሰት ለጅነት መተርጅመት ህግያ እብ እሻረት፣ ይማም ሸቅላ ቀደመት ወመሻረከት ተሀደገ ዲቡ። መሕበር ወጠን ጸማይም ኤረትርያ፣ ሰነት 1998 ለተአሰሰት ገብእ፣ እስክ እለ ዲብ ኩለ ወጠን ዝያድ 40,000 ነፈር ቦም። ዲብ ምዴርየት ድባርባ እብ ለትፈናተ መሻክል ምን ዐግሎ ተዕሊም ለሬመው ወለአትካረመው እግል ብልሰት ለሰዴ አትፋዝዖት፣ እት ዮም 21 ሴፕተምበር ዲብ አግደ ሸዋርዕ ለመዲነት ብናይ ድባርባ ሽዕለት እብ አብርሆት አስተብደ ከሀላ። ሀደፍለ በርናምጅ እብ ሰበብ መሕገዝ እጅትማዒ ወእቅትሳድ ሪም ምን መድረሰት ህዳይ ተሐት ዕምር ወብዕድ ምን ዐግሎ ተዕሊም ለሬመው እስክ መድረሰት እንደ አቅበለው እግል ልሻርኮ እግል ውድየት ዶር ሙጅተማዕ፣ ዋልዴን ወሙደራእ ደዋይሕ እግል ወቀሎት ክምሰልቱ ተሐበረ። መስኡል መድረሰት ዲብላ ምዴርየት መምህር ዘሙይ መንግስተአብ፣ እለ ሐልፈት ሰነት ዝያድ 950 ደራሳይ እብ ሰበብ ሀመሌ ወኢሀለዮት መታብዐት ወጂበት ምን ዐግሎ ተዕሊም ክምሰል ሬመው እንደ ሐበረ፣ ለሰበብ እንደ ፈረካ ሐል እግል አምጽኦት፣ አግደ ህይ መሻረከት አወልድ አንሳት እግል ዓብዮት እብ ሕበር ከዲም ምህም ክምሰልቱ አፍሀመ። ዲብ ምዴርየት ድባርባ፣ ዲብ ሰነት ድራሳት ሰነት 2024 ወሰነት 2025፣ ሐድ 25,000 ደራሳይ ዲብ 36 መድረሰት ክምሰል ሰጀለው ወሳይቅ መክተብ ተዕሊም ወዴሕ። ጽበጥ ደም ባንከት ደም እግል ረዘቆት 190 ዐሺነት ደም ተበረዓት ክምሰል ገብአ ትሸርሐ። ተፋሲሉ ምን መንሱረ ዑስማን። ጽበጥ ወጠንያይት ባንከት ደም እግል ረዘቆት፣ አንፋር መሕበር ሄይበት ከደማት ሲያሐት ወአንፋር ወጠንያይት እስብዳልየት መርጀዕየት እሮታ፣ 190 ዐሺነት ደም በርዐው። እብ አሳስ እሊ፣ አንፋር መሕበር ሄይበት ከደማት ሲያሐት፣ እብ መናሰበት 27 ሰብተምበር እንደ ዘከረት ለተውዕል እድንያይት አምዕል ሲያሐት፣ ምን ዮም 16 አስክ ዮም 21 ሰብተምበር እብላ ነዘመዉ በራምጅ መትበረዖት ደም፣ 120 ዐሺነት ደም በርዐው። መስኡል መሕበር አሰይድ ሰሎሞን ግርማይ እግል ኤሪናት ለሀበዩ ሐብሬ፣ እብ ገበይ ክምኩም ደም ልትበረዖ ለህለው እሊ ሳልስ መረቶም ክምቱ እንደ ሐበረ፣ አንፋር ለአርአዉ ምራድ ወመዳሊት ሐመደ። እሊ ክእነ ዲብ እንቱ፣ አንፋር እስብዳልየት መርጀዕየት እሮታ እብ ለተአቀብል ቅጥረት ለኢተአቀብል አርወሐት እግል አንገፎት፣ እት ዮም 21 ሰብተምበር እብላ ትነሰአት መባደረት 70 ዐሺነት ደም በርዐው። ቀደም እላ እበን በኖም ወዱ ለጸንሐው ተበሩዓት፣ እብ ገበይ ንዝምት እግል ኩሉ ነፈር እብላ ለአሻረከት ገበይ እግል ልግባእ እብ ለትበጽሐ እትፋቅ ለምስዳር ክም ትነሰአ ለሐበረ መመቅር ሐይለ በርናምጅ አሰይድ ነጋሲ ትባረክ፣ ዲብላ መጽእ ዲብ ሰነት ክልኤ መረት እግል ልትበርዖ ስታት ክም ቦም ወደሐ። መመቅርሓይ ሸቅል እስብዳልየት መርጀዕየት እሮታ አሰይድ ተወልደ ዮሃንስ እብ ጀሀቱ፣ አንፋር እት ረአስላ ናይ ሸቅል ምህነቶም፣ ደም እብ መትበረዖት አርወሓት ሐዋንያም ጀሃት እግል አንገፎት እብ ገበይ ክምኩም ለነስአዋ መባደረት ሐመዳ። መትበረዐት ደም ህዬ አርወሓት ናይላ ምን ቅሩብ ለታብዕዎም ሐማይም እግል ለአድሕኖ እብ ለነስአዋ መባደረት ለትሰመዐቶም ፈርሐት ሐቆ ለሸርሐው፣ ኩሉ ጀሀት ሙጅተማዕ እግል ልተብዑ ተሐሰበው። አንፋር ቅስም ጀዋዛት ወጅንስየትማ እት ዮም 20 ሰብተምበር 37 ዐሺነት ደም ክም ትበረዐው ምን ወጠንያይት በንከት ደም ለትረከበት ሐብሬ አፍሀመት። ሓይሳም ተቅብለትና፣ እስክ እለ ልትቀደም ለጸንሐ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ዲብ ፍንጌ ልብናን ወሐረካት ሕዝቡላህ ወእስራኤል ክሉቅ ለህለ ፍንጌር ዲብ ሐርብ ቅሉዕ እግል ኢልትጠወር ክምሰል ለአፈሪህ ምስለ ሓለት ምግባይ ምፍጋር ጸሓይ ለቀርቦ ጀሃት ሐበረው። ለተሐበረ፣ እት ፍንጌ ክልኢተን ለገብእ መባደለት ለክፍ እት ዮም 21 ወ22 ሴፕተምበር እብ ለትዋሰዐት ገበይ ክምሰል አተላላ ቱ። እስራኤል እት ለተሐበረ አምዕሎታት እብ ዓመት ዝያድ 400 ህጁም ጣይራት ወሰዋሪክ ትወዴ ህሌት። ሐረካት ሐማስመ ዲብ መዐሳክር እስራኤል አምኣት ሳሩክ ክምሰል ለክፈት ተሐበረ። እብላ ጀሬት ሓለት ለትሻቀለት መነዘመት ምጅልስ ቅራን፣ ክልኢቶም ጀሀት ህጁማት እግል ለአብጥሎ ሊከ ቀደመት። እሊ ተጠውራት ሐዲስ ዲብ ልብናን፣ ዲብ አላት እትሳላት ሐቆላ ገብአ ወሐድ 40 ነፈር ለአፍና መፈጅራይቱ ገብእ ህላ። እለ ጀረ መርከዝ ስለል እስራኤል በህለት ሞሳድ፣ ክም መሀንድሳዩ ሸክወት ለትቀድም ሐረካት ሕዝበላ በሊስ ክምሰል ተህይብ ዲቡ ዲብ ተሐዝር ጸንሐት ተ። ሐቆለ እብ ጅንስ ፍንቱይ ላቱ መፈጅራይ እስራኤል ዲብ መዲነት ቤይሩት ለወዴቱ ዝያድ 45 ነፈር ለቀትለ ህጁማት ጣይራትመ ለሓለት ለትከየለመ እትጃህ ክምሰል አጽበጠያ ተቃሪር ለአፍህም። ዲብ ምግባይ ምውዳቅ ጸሓይ አፍሪቅያ ዝላም ድቅብት ለባዝሐ ዲበ ብቆት ታርቅ ዲብ አዳም ወሙምተለካት ወድዋር ክቡድ ደማር አጅሬት። እትላት ለሐልፈ ዐስሮታት ሰኖታት ዲብለ ድዋር ምነ ጀረ ለትኬለመት ክምሰልተ ለተሐበረት ጠቢዕየታይ ብቆት ዝያድ ኦሮት እልፍ ነፈር ክምሰል መተው ወአምኣት ከበሮም ክምሰል ትቃዋ ተሐበረ። እምበል እሊ፣ እብላ ጠቢዐታይ ብቆት ዲብ ብንየት ተሕትየት እብ ዓመት ዲብ አብያት ህይ ፍንቱይ ደማር ክቡድ ሰበት ጀረ፣ አምኣት አላፍ ምነ አብያቶም ክምሰል ሸዕተረው ተሐበረ። እብ ሰበብላ ተርቅ ዝያድ 4 ሚልዮን ነፈር መደረት ክምሰል ጀረት ዲቦም ለለሐብር ተቅሪር፣ ጫድ፣ ናይጄርያ፣ ማሊ ወኒጀር እብ ኩሉ በህለት እብ ክቡድ ምን ለትደመረያ ድወል ክምሰልተን ለአፍህሞም። እብለ ተርቅ ርሒብ አራዲ ሐርስ ሰበት ደመረ፣ ዲብለ ድዋር ጃሬት ለጠንሐት ብቆት ሰፍራ ዝያድ እግል ትትኬረም ክምሰል ቀድር ልትጌመም ሀላ። ናይ አክር ከበር ሆላንዳ። ሆላንዳ እንደ ትዘመታ ዲብ መትሐፍ ናያ ለጸንሐ ሐድ 209 አሳር ገዲም ናይ ኢንዶኔዝያ ዲብ ናይ አስል ዐዱ ክምሰል ትበልሱ ሐበረት። ሆላንዳ እለ ምስዳር እላ እግል ትንሰእ ክምሰልቱ ለሐበረት እተ ሐልፈያ አሌላት እት ፍንገ ሰብ መዝ ክልኢተን ለደውለት ሐቆ ለገብአ ህድግ ቱ። ሕኩመት ሆላንዳ እለ ሐልፈት ሰነትመ ዲብ መደት እስትዕማር ምን ኢንዶኔዝያ ወስሪላንካ እንደ ትዘመተ፣ ዲብ ዐዳ ለዐለ ሐድ 480 አሳር ገዲም ዲብ ናይ አስል ዐዱ ክምሰል በልሰት ተቃሪር ለሐብር። ድወል አውሮጳ ዲብ መደት እስትዕማር ለትዘመተ ናይ አስል አሳር ገዲም ድወል አፍሪቅያ ወአስየ እግል ልብለሳ ለትገብእ ሊካ ዲብ ትተረድ መጽእ ህሌት። ዝያድ 90 ምእታይት ምን ናይ አስል አሳር ገዲም አፍሪቅያ ዲብ መደት እስትዕማር እንደ ትዘመተ፣ ዲብ መትሐፍለ መስተዕምረት ለዐለያ ድወል ክምሰል ሀለ ተቃሪር ለአፍህም። ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዲብ ምዲርየት መገሎ መሻረከት ደረሰ ወበቃት ተዕሊም ደገናሕ ወዐለት ሰርገለ። መሕበር ወጠን ጸማይም ኤረትርያ እግል አወልድ አንሳት ሸቀለ ህግየ እብ ሻረት አድረሰ። ዲብ ምዲርየት ድባርበ ምን ዐግሎ ተዕሊም ለሬመው እግል ብልሰት ለሰደት ፋዝዖት አስተብደ። ምን አክባር ካርጅ፣ ዲብ ፍንጌ ሐረካት ሕዝቦላህ ወእስራኤል ሐርብ ቅሉዕ እግል ኢልትጠወር ልትፈረህ ህለ። ዲብ ምግባይ ምውዳቅ ጸሓይ አፍሪቅያ ብቆት ተርቅ ደማር ክቡድ አጅሬት። ሆላንዳ ለትዘመተ አሳር ገዲም ናይ ኢንዶኔዝያ ዲብ ዐዱ ክምሰል በልሱ ሕብርት ህሌት። ሐይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀለ፣ ወዘተ ብዕድ ታርፍ ለሀለ በራምጅና እግል ነዐዴኩም ቱ።